መርሐባ ብኩም፣ እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ምን ድል እንዴ ትሌና፣ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ክሉ አርእስ ለአክባር። ፍገሪት በቅዕ ምህሮ እግል ልትአከድ ዲብ እዳረት መዳርስ እብ ሕስር እግል ልትከደም አትፋቀድ ቀደመ። ኢዮቤል ደሀቢ ዝክረት 50 ሰነት መትአሳስ መድረሰት ሰውረት ዲብ መዲነት አምስተርዳም ሆላንዳ እብ ሕሽመት ገብአ። ዲብ ምዴርየት ደቀምሐሬ ዲብ ሕፍዘት ማይ ወትርበት ወራታት ተርሒብ ገብእ ህለ። ምን አክባር ካርጅ ህዬ፣ ቱርክየ እግል ውላድ ፈለስጢን ለትወድያ ሰዳየት ክምሰል ተአተላልየ ተሐበረ። ዲብ አፍጋኒስታን እብ ጌማም ኦሮት ምን 10 ጅና ዲብ ደረጀት ሰፍረ ክሩይ ክምሰል ሀለ ትሸርሐ። ዐደድ እስትራቴጅያይ መካዝን ፕትሮል አሜሪካ ዲበ ደረት ደረጀቱ ክምሰል ከረ ተሐበረ። ሓይሳም መተቅብለትና፣ ምን አርእስ አክባር ተፋሲል አክባር። ፍገሪት በቅዕ ምህሮ እግል ልትአከድ ዲብ እዳረት መዳርስ እብ ሕሰር እግል ልትከደም መትፋቀድ ትቀደመ። ተፋሲሉ ምን መንሱረ ዑስማን። ፍገሪት በቅዕ ወምህሮ እግል ልትአከድ ዲብ እዳረት መዳርስ እብ ሕስር እግል ልትከደም፣ ፈርዕ ተዕሊም አቅሊም ግብለት እት ዮም 11 ወዮም 12 ኦጎስት ዲብ መንደፈራት ለወደዩ ጌማም አትፋቃድ ቀደመ። መስኡል ለፈርዕ እስታዝ ህብትዝጊ ኪዳነ ዲበ ቀደመዩ ተቃሪር፣ ዲብ ሰነት ድራሰት 2025 2026 ምን ለትሰጀለው ሐድ 74 ምእታይት አንሳት ለብእቶም ዝያድ 255 አልፍ ደረሳይ፣ ዐደድ ሐሊፍ እብ ዓመት 84 ምእታይት ክም ዐለ ሐበረ። ዲብ ወጠንያይ እምተሓን 12 ፈስል ምን ለሻረከው 5159 ደረሳይ፣ 11.9 ምእታይት ናይ ዲግሪ፣ 6.8 ምእታይት ህዬ ናይ ዲፕሎም ንቃጥ ክም አምጸው እንዴ ሐበረ፣ 51 ምእታይት አንሳት ለብእቶም 6393 ደረሳይ ህዬ፣ ምስል 39ት ደውረት ሳዋ ክም ደረው እብ ተውሳክ አብርሀ። መስኡሊን ምዴርያት እብ ጀሀቶም፣ ለገብአ ወራታት እብ መጆብ ለዐለ መታክል ለልአርኤ ሸሬሕ ሐቆ ለቀደመው፣ መሕገዝ መደርሲን ህግየ እም ሐል እግል ልርከብ፣ ዲብ አብያት ጀርቤ ለህላ ኬሚካላት እግል ልሸነክ፣ ቀየሮት መደርሲን ዲብ ሒን ከረም እግል ልስፌ፣ ክምሰልሁመ መሓግዝ አላት ሐል እግል ልርከብ ለልብል ፊናታት ቀደመው። ወዚረት ተዕሊም ዶክተር ሐሊማ መሐመድ ዲብ ለቀደመቱ ረአይ ዓም፣ ዲብ ብዝሔ መአሰሳት ረውደት ርኡይ ለህለ ዐውቴ ዲብ ብቅዔ እግል ልትርኤ እብ ለትወቀለ እግል ልትከደም እንዴ ትፋኔት፣ በላየት ወመሕገዝ አክትበት ሐል እግል ልርከብ፣ 84 ሚልዮን አክትበት እግል ልትጠበዕ ስታት ክም ሀላ፣ ብቅዐ ምህሮ እግል ልተረድ ህዬ እትሊ ከረም ሌጠ እግል 5000 መደርስ ተእሂል ክም ተሀየበ ሐበረት። ሓክም አቅሊም ግብለት አሰይድ ሀብተአብ ተስፋጽዮን እብ ጀሀቱ፣ ወራታት ደሪስ ወአድረሶት እግል ልተረድ እዳረት አቅሊም አውለውየት እንዴ ሀበቱ ክም ከድም ዲቡ አከደ። እት አቅሊም ግብለት 667 ረውደት፣ 286 መአንብታይት፣ 115 ምግባይት ደረጀት፣ 33 ህዬ ካልኣይት ደረጀት እብ ዓመት 1101 መድረሰት ህላ። ኢዮቤል ደህቢ ዝክረት 50 ሰነት መትአሳስ መድረሰት ሰውረት፣ ዝክረት ዛይደት እግል ፊራሮ ሐዲስ ዐማር ወጠን እብለ ትብል ስቅራት እት ዮም 8 ኦገስት ዲብ መዲነት አምስተርዳም ሆላንዳ እብ ሕሽመት ዛከረ። ተፋሲል ለከበር እሊ ምን ሳልሕ እድሪስ ገማ ልትቀደም። ቁንስል ኤረትርያ አሰይድ ክብረአብ ተወልዴ፣ ለእብ አንፋር መድረሰት ሰውረት ለዐለው ለትነዘመ በርናምጅ ሐቆለ ሐመዳ እግል ለአተላሌ ተሐሰበ። ሰፊር ኤረትርያ ዲብ እትሓድ አውሮፓ ወድወል ኒሎክስ ሰፊር ነጋሲ ካሳ እብ ጀሀቱ፣ ልከተ ሰናይ ሐቆለ ሓለፋ መድረሰት ሰውረት ለከስስ ዝክርያቱ ሸርሐ። ዲብለ መናሰበት አንፋር መድረሰት ሰውረት ለዐለው ሀደፍ፣ ዶር ወዝክርያት መድረሰት ሰውረት ለሸርሕ ታሪክ፣ አሽዓር፣ ዕፌ ስወር ወቪድዮ ትቀደመ። ዲብ ደንጎበ አንፋር መድረሰት ሰውረት ለዐለው ተጀምዖም እንዴ አተረደው፣ ዲብ በርናምጅ ወጠኖም ዶሮም እግል ለወቅሎ ገለድ በይአው። እብ ጀህት ብዕደት አንፋር መጃምዕ ጀብሀት ሸዕብየት እግል ዲሞቅራጥየት ወዐዳለት ዲብ መዲነት ስቶክሆልም ስዊድን፣ ጌማም ሰር ሰነት ናይ እለ ሰነት ጎነ እንዴ ወደው፣ ዲብላ ናይለ መጽእ በርናምጆም ሀድገው። ወኪል ናይላ መጃምዕ አሰይድ ዘርኦም ኪዳኔ፣ መቃወመት እግል ጋብሆት ወውሕደት ወፈዛዐት ትርድት አሳሲ ክምቱ እንዴ ሸርሐ፣ ኩሉ ነፈር ምን ለሐልፈ እብ ለሔሰት እግል ልክደም መርሐለት ለጠልቡ ክምቱ ሸርሐ። ሙሸርከት እብ ጀሀቶም ታሪክ ወጠን እንዴ ተሐፈዘ፣ እብ መጆብ አማነት እግለ መጽእ ጂል እግል ለአውሩሱ ወለአስብቆ፣ ገለዶም እንዴ አጀደደው ተናዚም እግል ልትወሰዕ ወደረጀት ፈዛዐት አንፋር እግል ትዕቤ ለገብእ ወራታት ፍሬ ሰበት ረከበ ምኑ፣ እብ ሕስር እግል ልትከደም ዲቡ ወእግል ለአተላሌ አትፋቀደው። ዲብለ መናሰበት ክልኤ ነፈር ናይለ መጃምዕ ላተን ሐዋት፣ እግል ሸባብ እብ ዓዳት ወጠን ወሰዋልፍ ዲብ ረበዮት ወዲብ ራትዕ ኸጥ ዲብ አተጀሆት እብለ ወደያሁ ዶር፣ ምን ሸባብ ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ ስዊድን ወረቀት ሐምዴ ተየበት። እት አቅሊም ግብለት ምዴርየት ማይ ዐይኒ፣ ዲብ ሒን ከረም እግል ልጅሬ ለቀድር ሕማም መላርየት ሐን መራቀበት እግል ልእቴ ለአማማ ጅህድ ገብእ ህለ። እብ አሳስ እሊ፣ ዲብ እዳረት ደሕየት ዑና ዋጦት፣ ሳርዓ፣ ቀላይ በዓልቴት፣ ሐድሽ ዐዲ ወማይ ዐይኒ ለትከምከመያ 26 ድጌ ድድ ሐናኒት አስማም ልትረሽረሽ ሀለ። እበ ምን ዮም 26 ጁላይ አስክ ዮም 7 ኦገስት ለገብአት ፊራሮ ረሽረሾት፣ ዲብ 3972 ቤት ክምሰል ገብአ፣ መስኡል ዓፍየት ናይለ ምዴርየት ሻብ አክሊሉ ስዩም ሐበረ። ሻብ አክሊሉ ህግየሁ እብ አተላላይ፣ እሊ ለገብአ ወራታት ፍገሪት ሰኔት እግል ትትረከብ ምኑ፣ ስካን ፊራሮ ንዝም እንደ ነዘመው፣ ድዋሮም እብ ነዳፈት እግል ልጽበጦ ወዲብ ዳዋ ሐን ለትቀመሻ ለሙስያት እግል ልስከቦ አትፋቀደ። መስኡል እስብዳልየት ሙጅተማዕ ምዴርየት ማይ ዐይኒ ነርስ ተስፉ ገብረሂወት እብ ጀህቱ፣ ረሽረሾት ደዋ ዲብ ራቀቦት ሕማም መላርየት ዶሩ ውቁል ክምሰልቱ እንደ ሐበረ፣ ስካን ሕማም መላርየት እቡ ሻዕረው ምን ገብእ፣ እብ ሸፋግ እስክ ሕክምነ እግል ሊጊሶ ትፋነ። ዲብ ምዴርየት ናቅፋ ለህላ መርከዝ ሸትል እት ክል ሰነት ዝያድ 100,000 ሸትል እንደ ዳለ፣ በራምጅ ሸትል እግል ልትዐወት ዶር ምህም ለአገደ ክምሰል ሀላ ተሐበረ። መስኡል በዐል ሰልጠት ዕጨይ ወሐይዋናት ከደን ዲበ ምዴርየት አሰይድ ተስፈአለም ዘውዴ ዲብ ለሀበየ ሐብሬ፣ ዲብ ድዋራት ናቅፋ ጋምል ለሀለ ድዋራት ፍገሪት ናይለ መርከዝ ሸትል ክምሰልቱ አፍሀመ። ስካን ዲብ ድዋሮም ለወዱ ወራታት ሕፍዘት ማይ ወትርበት እብ ዓመት በራምጅ ሸትል ህዬ እብ ፍንቱይ ለልትሐመድ ወቀይ ልትረከብ ምኑ ክም ሀለ እንደ ሐበረ፣ ለሸተለ ሸትል ዲብለ ትትሐዘ ደረጀት እግል ልብጻሕ መታብዐት እግል ልግበእ ዲቡ አትፋቀደ። አሰይድ ተስፈአለም ዲብ ደንጎበ፣ መርከዝ ሸትል ናቅፋ ካፊ ማይ ከርስ ሰበት ቡ፣ ለቡ መሕገዝ ብንየት ተሕትየት እግል ልታመም ፋነ። ዲብ ምዴርየት ናቅፋ እብ ሸዐብ ሻቀለ ሕኩመት ወወራታት ደራሰ ዐማር ከረም፣ እብ ሒን ከረም ወራታት ሕፍዘት ማይ ወትርበት ወሸትል ክምሰል ገብእ ልትአመር። ዲብ ምዴርየት ከሉጅ ዲብ ሙጅተማዕ እብ ዓመት አንሳት ህዬ እብ ፍንቱይ ዴራይ ለመድ እግል ስረት ገብእ ለህለ ጅህድ ሜርሐት ድያናት ወለለአሰምዖ አንፋር ማ ለልትአመሮ አንፋር ዶሮም እግል ትዕቤ አትፋቀድ ቀደመ። ህዳይ ስነት አዳም ለኢበጽሐየ ወዴራይ በህለት ዳሕየት ዲብለ ገብእ ለህለ 16 እዳራት ዳሕየት ለገብአ እጅትማዕ ለገብእ በራምጃት አትፋዝዖት እምበል መሻረከት ፋዝዐት ወዶር ሙጅተማዕ ፍገሪት እግል ትረከብ ምኑ ሰበት ኢትቀድር፣ እብ ፍንቱይ ሜርሐት ድያናት እብለ ትወቀለ እግል ልክደሞ ክምሰል ወጅብ ተሐበረ። ምዲር ምዴርየት ገሉጅ አሰይድ ደሴ ዘርእሚካኤል፣ ዐዋዲ ዴራይ እግል ስረት ዲብ መደት ሐጫር ለተምም ወራት ሰበት ኢኮን፣ እብ ገበይ ሜርሐት ድያናት ወከብቴ ሸዐብ ለቦም አንፋር ለገብእ ጅህድ እግል ልትወቀል ተሐሰበ። መስኡል ክዳማት ዓፍየት ዲብለ ምዴርየት ነርስ ጌላይ ሞሳዝጊ እብ ጀህቱ፣ ክሽቦ ወህዳይ ስነት አዳም ለኢበጽሐያ እስክ ደረጀት ሞት እግል ልብጻሕ ለቀድር ድቁብ መሻክል ሰበት ቡ፣ ፈዛዐት ሙጅተማዕ ለወቅል በራምጅ አትፋዝዖት እብ ለትወቀለ እግል ልትከደም ዲቡ አትፋቀደ። መሻርከት እብ እንክሮም፣ ፈድላ ገብእ ህላ ትሉሉይ አትፋዝዖት ወመሓደራት፣ ፈሀም ሙጅተማዕ ዲብ ለትወቀል ሰበት መጽአ፣ ለዛህረት ተሀጎገ ክምሰል ህሌት እንደ ሸርሐው፣ እብ ገበይ ዋስዐት እግል ለአተላሌ ትፋነው። ዲብ ምዴርየት ደቀምሐሬ ፊራሮ ደረሰ ዐማር ከረም ሸዐብ ወአንፋር ቅዋት ድፋዕ ርሒብ ወራታት ሕፍዘት ማይ ወትርበት ገብእ ህለ። ለበርናምጅ ከረሮት፣ ሸቅየት አክረት ወሐፊር ሕፈር ለሸምል ክምሰልቱ፣ በዐል መቅደረት ሕፍዘት ማይ ወትርበት አሰይድ ዳዊት ተኸስቴ እፍሁም ሀለ። ዮም ዓመት እብ ደረጀት ወጠን 28 ኢነቱ ዲብለ ገብእ ለህለ ወራታት ደርስ ዐማር ከረም፣ ዲብ ምዴርየት ደቀምሐሬ 980 ደራሳይ ዲብ ሰማን ንቅጠት በህለት ሀዳሙ፣ መጻሉ፣ እምሁር፣ ትኩል፣ ጉራዕ፣ ኮርባርያ፣ ጋዴን ወማይ ዕዳጋ ፍሩራም ህለው። ውዛረት ሐርስ ለፈግረ ስታቲብ 115,000 ምትር እክረት ወ4621 ምትር መክዓብ አሽረዓት እግል ልሸቄ ክምሰልሁመ፣ 25,500 እግል ሸትል ለገብእ ሕፈር አዳለዮት ለከምከመ ገብእ ተለ። እብ ሰበብ መትአካር ሒን ከረም ላኪን ሸቲል አሸትል ክመ ልትሐዜ ክምሰል ኢሸቀ ዲበ አሰይድ ዳዊት አብርሃም። እምበል እሊ፣ እት ዮም 5 ኦገስት ዲብ መዲነት ማይ ዕዳጋ ፊራሮ ወራታት ሸትል እብ ደረሰ አንፋር ቅዋት ድፋዕ ወሸዐብ ክምሰል ገብአ፣ መስኡል መዲነት ማይ ዕዳጋ አሰይድ አወልኬር ዐሊ ፍሁም ሀለ። እብለ ገብአ ወራት ህዬ ዝያድ 13,000 ሸትል ክምሰል ሻተለ ወኪል ኤሪና ምነ አካን አፍሀመክ ሀለ። ሓይሳም ሙተቅብለትነ አክባር ቀበት ዐድ ዲብል እንዴ አትማምና፣ አዜ ለእቱ ንትዐዴ አክባር ካርጅ ቱ። ቱርክየ ወፈለስጢን እግል ውላድ ፈለስጢን ለትወድዩ ሰዳየት እብ ኩሉ ጀዋንብ እብ ለትወቀለ እትጃሁ ክምሰል ለአተላሌ ርኢስ ረጀብ ጠይብ አርዶጋን ሐበረ። ርኢስ አርዶጋን ለሐበረ ማለ 12 ኦጎስት ምስል ርኢስ እዳረት ፈለስጢን መሕሙድ ዐባስ ዲብ መዲነት ዐንቀረ ቱርክየ ዲብለ ወድዩ ህድግ ቱ። ደውለቱ ለዲብ ቅጣዕ ቀዛ ወጋድሞታት መውዳዕ ሐይ ገብእ ለህለ መቃወማት ዐስከርየት እስራኤል ክምሰል ትትቃወሙ ለሐበረ ርኢስ አርዶጋን፣ ለሓለት ሰላም እግል ትርከብ ለትወድዩ ጅህድ ክምሰል ተአተርዱ አፍሀመ። ቱርክየ፣ ስዑድየ ወፓኪስታን ዲብለ ሐልፈ አምዕሎታት ቅሩብ ለፈርመያሁ እትፋቅ ዐስከርየት አምን ናይ መንጠቀት ደማነት እግል ልርከብ ዶር ኢጃቢ ክምሰል ለህለ እግሉመ ዲብለ ህድግ ጊሙም ሀላ። ምስዳር ቱርክየ ለሐመደ ርኢስ መሕሙድ ዐባስ እብ ጀህቱ፣ ፈለስጢን ምስል ቱርክየ ለበ ዕላቀት እብ ኩሉ ጀዋንቡ እግል ልትወሰዕ ክምሰል ከድም አብርሀ። እስራኤል ዲብ ደንጎባ ናይ ሰነት 2023 ዲብ ቅጣዕ ቃዛ ፊራሮ ዐስከርየት ትወዴ ክምሰል ህሌት ዲብ ልትአመር፣ ቱርክየ ዲብለ ፊራሮ ለበ መቃወመት ዲብ ሻርሕ ጸንሐት ተ። ዲብ አፍጋኒስታን እብ ጌማም ኦሮት ምን 10 ጅና ዲብ ደረጀት ሰፍረ ክሩይ ክምሰል ሀላ ተቃሪር ሙነዘመት ምጅልስ ቅራን ሻሬሕ። እብ አሳስ እሊ፣ ዲብለ ደውለት ሐድ 4 ሚልዮን ጅና እብለ ዛህረት ድሙዕ ክምሰል ህለው ልትሀደግ። ሐድ ኦሮት መሰለስ ምን ሸዐብ አፍጋኒስታን ዲብ ብቆት ሰፍረ ክምሰል ህላ፣ ሙነዘመት ምጅልስ ቅራን እተ ሐልፈ ወርሕ ጁላይ ክምሰል ሐበረት ልትዘከር። ለሓለት ለምን ሰነት 2001 እስክ ሰነት 2021 ዲብ አፍጋኒስታን ለገብአ መትአታታይ ካርጅ ለአጅረያ ክምሰል ተሄ ልትሐበር። አምሪካ እግል መደት 20 ሰነት ዲብለ ደውለት ለወዴተ ፊራሮ ዐስከርየት፣ እሰነት 2021 ምንመ አክተመት፣ እብ ሰበቡ ለመጽአ ሽንርብ ላኪን ልሰዕ ለአተላለ ክምሰል ሀለ ተቃሪር ለሐብር። እተ መደት እለ፣ በለትለ መደት እለ፣ ፍንጌ አፍጋኒስታን ወፓኪስታን ጃሪ ለህለ መትሐዋራር ዐስከርየት ለሓለት ዝያድ ኪልሙህ ክምሰል ህለ ሙተቅብለት ምነ ባካት ሻርሐው። አፍጋኒስታን እብ አርዛቅ ጠቢዐት አግደ ህዬ እብ ቃሊ ላቱ መዓድን ታጅረት ምንማተ፣ እብ ሰበብ መሻክል እምን ዲብ መናፍዕታ እግል ተውዕሉ ክምሰል ኢቀድረት ልትሐበር ሀላ። ዐደድ ስትራቴጅያይ መክዘን ፕትሮል አምሪካ እት ቀበት 43 ሰነት እግል ሰልፍ መረት ዲብ በደህረት ደረጀቱ ክምሰል ትከረ ተቃሪር ፕትሮል ናይለ ደውለት ለሐብር። ለክዙን ዐደድ እትለ መደት እለ ተሐት 300 ሚልዮን በርሚል ክሩይ ክምሰል ሀለ ለሸርሐ ተቃሪር፣ ለሓለት ሐቆ ሰነት 1983 ናይ ሰልፍ ክምሰልተ አፍሀመው። ዐደድ መትነፍዖት ኢነቅሰ ምን ገብእ፣ ደረጀት ሐን 250 ሚልዮን በርሚል እግል ትግበእ ክምሰል ቀድር ልትጌመም ሀለ። እት አቅሊም ምግባይ ምፍጋር ጸሓይ ጃርየት ለህሌት ኢመስኩበት ዐስከርየት ወአምን ክምሰልሁመ፣ ሐርብ ዩክረይን ክፋል ሰበብ ናይለ ሀጎጋይ እግል ልግበእ ክምሰል ቀድር ልትሐበር። ሐይሰ ሙተቅብለትነ አክባርነ ቀደም ተምም፣ መርስ አክባር እብ ድግማን። ፍገሪት ብቅዔ ምህሮ እግል ልትአከድ ዲብ እዳረት መዳርስ እብ ሕስር እግል ልትከደም እትፋቀት ቀደመ። ኢዮቤል ደሀቢ ዝክረት 80 ሰነት መትአሳስ መድረሰት ሰውረት ዲብ መዲነት አምስተርዳም ሆላንዳ እብ ሕሽመት ገብአ። ዲብ ምዴርየት ደቀምሐሬ ዲብ ሕፍዘት ማይ ወትርበት ወራታት ርሒብ ገብእ ህላ። ምን አክባር ካርጅ ህዬ፣ ቱርክያ እግል ውላድ ፈለስጢን ለትወድያ ሰዳየት ክምሰል ተአተላሌ ተሐበረ። ዲብ አፍጋኒስታን እብ ጌማም ኦሮት ምን 10 ጅና ዲብ ደረጀት ሰፍራ ክሩይ ክምሰል ሀላ ትሸርሐ። ዐደድ እስትራቴጅያይ መክዘን ፕትሮል አምሪካ ዲብ አደህረት ደረጀቱ ክምሰል ተሓበረ መትከረ ልትሐበር ህለ። ከገድም ሓይሳም ሙተቅብለትና ለእግል ዮም ዱሉይ ለዐለ አኽባር ዲብ እሊ ታም ሀላ ወደሐን መየው።